ସକାଳୁ ପାଣି ପିଉଛନ୍ତି କି? ଏ ସତ୍ୟ ଜାଣିଲେ ଆପଣ ଆଶ୍ଚର୍ଯ୍ୟ ହେବେ। ଖାଲି ପେଟରେ ପାଣି ଲାଭ କି କ୍ଷତି? ନମସ୍କାର, ମୁଁ ଭବାନୀ ଆପଣଙ୍କୁ ସ୍ୱାଗତ କରୁଛି ମୋର ୟୁଟ୍ୟୁବ୍ ଚ୍ୟାନେଲ ଚା ନେକ୍ସକୁ। ଆପଣଙ୍କୁ ଅଳ୍ପ କିଛି ସ୍ୱାସ୍ଥ୍ୟ ସମ୍ବନ୍ଧୀୟ ମୁଁ ଆପଣଙ୍କୁ କିଛି କହିବି। ଅଧିକାଂଶ ସମୟରେ ଆମେ ଯେତେବେଳେ ସକାଳୁ ଉଠୁ ସିଧା ବ୍ରଶ କରିବା ପାଇଁ ଯାଆନ୍ତି। ଏହା ଠିକ୍ କି ନୁହେଁ? ଯେତେବେଳେ ଆମେ ସକାଳୁ ଉଠନ୍ତି ବ୍ରଶ କରିବା ପାଇଁ ଯାଆନ୍ତି, କିନ୍ତୁ ଡାକ୍ତର କହିବା ଅନୁସାରେ ବ୍ରଶ ନ କରି ପ୍ରଥମେ ପାଣି ପିଇଲେ, ବ୍ରଶ ନ କରି ପ୍ରଥମେ ପାଣି ପିଇଲେ ଚମତ୍କାର ଭାବରେ ଆପଣଙ୍କର ଦେହ ସୁସ୍ଥ ରହିବ। ଆର କିଛି ବୈଜ୍ଞାନିକ କାରଣ ବି ଅଛି, ମୁଁ ଆପଣଙ୍କୁ କହିଦେବାକୁ ଚାହେଁ। ଆର ବୈଜ୍ଞାନିକ କାରଣ ହେଉଛି, ଆପଣ ଯେତେବେଳେ 7-8 ଘଣ୍ଟା ଶୋଉଛନ୍ତି ଗୋଟେ ବେଡ଼୍ରେ, ସେ ପାଟି ଭିତରେ ଯେଉଁ ବ୍ୟାକ୍ଟେରିଆ ହେଇଯାଇଥାଏ ଏବଂ ତା ସହିତ ସାଲଭିଆ ଯେଉଁଟା ବହଳିଆ ହେଇଯାଇଥାଏ ଆପଣ 7-8 ଘଣ୍ଟା ଶୋଇଲା ପରେ। ଯଦି ଆମେ ସିଧା ଯାଇ ବ୍ରଶ କରିବା ପାଇଁ ପଳେଇବା ବିନା ପାଣି ପିଇ, ସେଇ ପାଇଁ କିଛି କ୍ଷତି ସହିପାରୁ। ଆମେ ସକାଳୁ ଉଠି କିଛି ଗରମ ୱାର୍ମ ୱାଟର ଆପଣ କରି ସକାଳୁ ପିଇଲେ ଆପଣଙ୍କର ଶରୀର ସୁସ୍ଥ ରହିବ। ଇଏ ଡାକ୍ତରଙ୍କର ପରାମର୍ଶ, ଡାକ୍ତରଙ୍କର ଆଡ଼ଭାଇସ୍। ଯଦି ଆପଣ ସିଧା ଉଠି ୱାର୍ମ ୱାଟରରେ ପାଣି ପିଉଛନ୍ତି, ତାହେଲେ ଆପଣଙ୍କ ଦିନ ସାରା ଆପଣଙ୍କର ଦେହ ସୁସ୍ଥ ରହିବ। ଡକ୍ଟରଙ୍କ କହିବା ଅନୁସାରେ ଆପଣଙ୍କର ଯେଉଁ 30% ମେଟାବଲିଜିମ୍, ମୁଁ ମେଟାବଲିଜିମ୍ ବିଷୟରେ ଆପଣଙ୍କୁ କହିବି ଆଉ କିଛି ସମୟ ପରେ। ଆପଣଙ୍କର 30% ମେଟାବଲିଜିମ୍କୁ ବଢ଼େଇ ଦିଏ, ଶରୀରର ଯେଉଁ ମେଟାବଲିଜିମ୍କୁ ବଢ଼େଇ ଦିଏ ଏବଂ ପାଟିରେ ଥିବା ବ୍ୟାକ୍ଟେରିଆ ମରେ ନାହିଁ କିନ୍ତୁ ଆପଣଙ୍କର ମେଟାବଲିଜିମ୍ ଆକୁ ବଢ଼େଇ ଦିଏ। ମେଟାବଲିଜିମ୍ କ'ଣ? ମେଟାବଲିଜିମ୍ is the process which your body convert food into energy. A higher metabolism may help your body burn more calories, but it does not directly eliminate bacteria infection. आर माने ओडिया माने होची, जदि शरीर रे खाद्य को शक्ति रे परिणत करिवार प्रक्रिया या बढ़िले शरीर जो शक्ति अधिक व्यवहार करि पारे, किंतु बैक्टीरिया को सीधा सड़क आपण मारी पारे नहीं। मेटाबॉलिज्म आपणकर जो शरीर शक्ति को बढ़ाई दे थाए। जदि सकाळु उठी आपण गरम पानी पिउछंती, मेटाबॉलिज्म बढ़ेइब एवं आपण गरम पानी सकाळु उठी की पिउछंती, तार इम्यूनिटी पावरटा बढ़ुए, प्लस आपण गैस्ट्रिक रो कोनोसी समस्या आसे नाही। एही समय आपणक शरीरर विभिन्न हार्मोन, जो हार्मोन अच्छी शरीर को कंट्रोल कर दिए एवं दिन सारा आपन को भल जीव बोली आपण कुआ जाए। आपण को देह भल रहिबो। सकाळ उठी ब्रश करिया पूर्व पानी पियंतु एवं ब्रश करिया परे तेल जिनस खातु नहीं। एवं देखिबे यही जिनस आपण करंतु, पानी पियंतु उठिला ब्रश करिया परे आपण तेल जिनस खातु नहीं। देखिबे आपणकर मन आउ देह भल रहिबो। दर्शक बंधु, आपण माने छोट गोटे जिनिस जानले मेटाबॉलिज्म कौन, बैक्टीरिया कहीं हुए,
7-8 घंटा पर जो बैक्टेरिया रुए तार आफेक्ट आम शरीर में कौन पड़े तो या पूर्व जो वार्म वाटर पीले तार कौन कौन बेनिफिट आपण पाइबे होउची। नमस्कार, पुणी देखा आ गोटे एपिसोड रे गोटे नुआ अध्याय रोची। जय जगन्नाथ। समस्ते लाइक करंतु, शेयर करंतु, कमेंट करंतु। नमस्कार।